ଜୟ ଜଗନ୍ନାଥ friends, welcome to my YouTube channel. ମୁଁ ନବକିଶୋର କର୍ମୀ ଆପଣମାନଙ୍କୁ ସ୍ୱାଗତ ଜଣାଉଛି ଏକ ନୂଆ ଭିଡ଼ିଓରେ। ତ ଆଜିର ଭିଡ଼ିଓଟି ହେଉଛି ଗୋଟେ ଗାଁରେ ଖଟିରେ ସାଙ୍ଗମାନଙ୍କ ସହିତ ଗୋଟେ ଭୋଜି କରାହେବ। ଭୋଜିଟା ପୁରା ନ୍ୟାଚୁରାଲ୍ ଜାଗାରେ, ମାନେ ଗୋଟେ ବାଡ଼ିରେ ଭୋଜି କରାହେବ। ପଥରକୁ ରଖିକି ଚୁଲି କରାହେଇକି ଭୋଜି କରାହେଉଛି। ଭିଡ଼ିଓଟା ଦେଖନ୍ତୁ, ଏନ୍ଜୟ କରନ୍ତୁ, ବଢ଼ିଆ ମଜା ଲାଗିବ ଭିଡ଼ିଓଟି। ଆଉ ଭିଡ଼ିଓଟି ଭଲ ଲାଗିଲେ ଭିଡ଼ିଓଟିକୁ ଲାଇକ୍ କରନ୍ତୁ, ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ ଏବଂ ପାଖରେ ଥିବା ବେଲ୍ ଆଇକନ୍କୁ ପ୍ରେସ୍ କରନ୍ତୁ। ହେନେ ନ, ଏ ଭିତରେ ବୋ। କଣା ନାଇଁ ପାଇବା। ଆଉ ଗୋଟେ, ଆଉ ଗୋଟେ। ଏଟା ତ ଛାଡ଼ଲେ। ନାଇଁ, ଧୋଇଦେଲେ। ନେଲେ ନ ଖାଇଲେ ନ ପରବ ହେଟା, ଆର୍ ତୁମେ ଧୋଇଲେ କାଁଟା ହେବା? ସେଟା ପାନି ରହିବା କାଁ? ଏଇଟା ଥିଲା। ଓ। ଏ ବାପେ, ହେନୁ କାଠ କୁଠ ଆନିଥିବୁ। ଯୁଡ଼େ, ଲୋକ ହସବେ ସାରା ଯୁଡ଼େ। ହଁ, ଯେତ୍କି ଆଇଟମ୍ ସେନ ଦିଆ ହେବା, ହେତ୍କି ଅନୁସାରେ କରବା। ସମ ଅନୁପାତରେ ହେବା କି ଅନୁପାତରେ ହେବା ଏଇଟାକୁ? ହେଁ? ଭଲ ଲାଗେ, ଜାଣିଯିବ ଶଲା। ସେଦିନ ଲଙ୍କା ନାଇଁ ପକେଇ ବଢ଼ିଆ ଟେଷ୍ଟ ଲାଗୁଛି। ଆଜି ଲଙ୍କା ପକେଇକି ବୋଇଲେ। ନାଇଁ, ନାଇଁ, ରସୁଣ ପକା ଏଥିରେ, ଛେଚି ହେବା ଜଲ୍ଦି। ପାଣିରେ ପକା ଡାଇରେକ୍ଟ ରସୁଣ। ପକେଇଛୁ? ମୁଁ କେତେ ଏନ୍ତା ସବୁ ନେଇଯାଉଛନ୍, ଯାହା ବୋଲି ଯାଉଛି। ବର୍ତ୍ତମାନ ଆମର ଅଦା ରେଡ଼ି ହେଇଛି। ବର୍ତ୍ତମାନ ଏବେ ଲେସୁନ ଛେଚା ହେବା, ଠେସା ହେବା। ପ୍ରଭାତ, ଲଙ୍କା ଟିକେ ହେନ୍ତା କର। ନାଇଁ, ବଟାଟା ନାଇଁ ରଖେ। ସବୁଦିନ ବାଟିକି ରଖିଥିବେ। ହବ, ଆ ପରେ ବୋ, ଆସି ରେଡ଼ି ହେଲା। ହଉ, ଆ, ଜଲ୍ଦି। ପାଖକେ ଆଇଲା ନ, କେନେ ଇଏ କେନେ କହୁଛେ, ଗୁଟେ କେନେ ମିଲବା ବୋଲା। ଲଙ୍କା କାଠି କଡ଼ କଡ଼ କରବା ହେନ୍ତା। ଚୁନା ଚୁନା ନାଇଁ କର। ଯଦି ରାଗ ହେଲା ସେ ଇଟା ହେନ୍ତା ଲଙ୍କା ନାଇଁ, ଇଟା ହଉଛି ଟେଷ୍ଟି ଲଙ୍କାଟା। ଫକିର ଟିକେ ଛାଡ଼ିଦେବୁ, ଏନ୍ତା କରିଦେବୁ। ଖୋଦବା ତ ସେଟା। କାଇଜରେ ଥୋଇ ଥୋଇ ପ୍ଲାଷ୍ଟର କରିଛି। ହାନି ବାଲେ ଆଇବ ଘରକେ ହାନି। ବର୍ତ୍ତମାନ ଆମର ଦୁଇ ପ୍ରକାର ଉଇଲ୍ ରଖା ହେଲା। ହେତି ହେଇଯିବା। ହବ, ଇନେ ଭିତରେ କରିଦେଇଥିଲେ ହେଇଥାନ୍ତା। ହବ, ହେ ସିଧାରେ ପକାବ, ନାଇଁ ଜଲବା ଯେ। ସବୁଆଡ଼େ ପଡୁଛି। ପକା। ତାପରେ ଅଦା ଦେ। ଇଆଡ଼େ ଦେଖା, ଇଆଡ଼େ ଦେଖା। ଅଦା ଦେ, ଅଦା ଦେ। ଇଆଡ଼େ ଦେଖା। ଫେର୍ ଅଦା। ଅଦା ଦେଖୁନୁ, ଇଆଡ଼େ ଦେଖା, ଲୋକା ଲୁକି ଥିବା ବୋଲେ। ନାଇଁ, ନାଇଁ, ତୁଇ ଦେ, ପୁଡ଼ି ଯିବା ଜଲଦି ଦେ। ବାପି, ପତ୍ର ଆନ, ପତ୍ର ଆନ। ପତ୍ର ଆନ, ପୁଡ଼ି ଯିବା ନା। ଫେର୍ ପତ୍ର ଆନ। ହବ, ହେନେ ଘର କଲସା ପତ୍ର ଆନି, ମତେ ପତ୍ର ଉଜାର, ଫେର୍ ପତ୍ର, କେନ୍ ପତ୍ର ଆନି। ଲେସୁନ ଦେ, ଲେସୁନ ଦେ। ଲଙ୍କା ପୁଡ଼ିଗଲା। ପିଆଜ, ହଁ। ଛେକା। ପିଆଜ ଦେବେ। ସବୁ ଅଛି। ପିଆଜ ଦେ, ପିଆଜ ଦେ। ଯାହା ଅଛି ସବୁ ଦେଇଦେ। ଏଇଟା ବାପି ତ ଧରତା ଗୋଟେ ପାନି ଦେବୁ। ପାନି ଦେବା। ନାଇଁ, ପୁଡ଼ି ଯିବା କଣ ନାଇଁ ତ। ଏଥିରେ ପାନି ଦେବା, ଏଇଟା ତ ମଇଲା ହେଇଯାଇଛି। ଧୋଇ ଦେବୁ। ହଁ, କହ। ପାଣି ଦେବି? ଟିକେ ମାରିଦେବି କେଁ? ହଁ, ତ ନାଇଁ, ଛୁରୀ ନାଇଁ। ହଁ, ଠିକ୍, ଟିକେ ମାରିଦେବି କେଁ? ଟିକେ ଦେ। କାଁ ହବା ଯେ କେନ୍ତା ଜାନବୁ? ଦେଖି, ଦେଖି। କିଛି ନାଇଁ, କିଛି ନାଇଁ। ପକା ସବୁ ଯାକ। ସବୁ ଲଙ୍କା। ଓ, ଲଙ୍କା ଗୁଣ୍ଡ ଥିଲା, ମତେ ଫେର ଅନେଇ କରୁଛୁ। ନାଇଁ, ଟିକେ ନଥିଲା। ଘରକେ ଧରିକି ଏ, ହେତ୍କି ହେବା ଲଙ୍କା ଗୁଣ୍ଡ। ହଳଦୀ ଦିଅ। ହଳଦୀ ଦେ। ଧର, ହେଟା ଓଡ଼ା। ହଳଦୀ ଓଡ଼ା। ଏତ୍କି ଦମା? ଏ ଆର୍ ଗୁଟେ ବଂଶ ଦେଇଦେ, ପଛଆଡ଼େ ଅଛି। ବେଶୀ କମ୍ କମ୍ ଜଲ ଯେ କଷି ହେବା ଭଲ୍। ଚିକେନ ଧୁଇଛୁ ଭଲସେ? ହଏ ବୋ, ମୁଇଁ ନିଜେ କାଟିକି ଆନିଛେଁ ଆର୍। ହଁ, ହେଟା ଦେ, ହେଟା ଗୁଟେ ଦେ। ହେଟା, ହେଟା, ହେଟା ଦେ। ଜଲା ହେ ବୋଇଲେ କାଣା ଯେ ହେଟା ଦେ ବୋଲେ। ଜୟଲାଲ। ଜୟଲାଲ। କଣ ଜୟଲାଲ ବିକ୍ରି କର? ଜୟଲାଲ ବେ। ହଉ, ଫଟୋଟା ଆସିବ ମୋର। ଡାକି ଏବେ ଏମିତି କରିବି। ପାଣି ଟିକେ ଦେମା କାମେ ହେଥିରେ ଡାକି। ରହ, ରହ। ପକା। ପାଣି ଟିକେ ଦେଇ ଦେଇ କାଟି। ରହ, ରହ, ତୁ ପାଣି ଦେବାରେ କାହିଁ ଏମିତି ହଉଛୁ? ମୁଇଁ ମାରିଲେ ଦେବୁ। ଅସମ୍ଭବ। ଏ ଶଳା ପାଣି ଦେବା ପାଇଁ ଏମିତି ହଉଛି ଚିକେନରେ। କଣ ଟେଷ୍ଟ? ରେଡି ହେଇକି ଭାଇ ଥିଲୁ ପୁରା। ମିଲବା ବୋଲୁଥିଲି। ରବିବାର ଦିନ ମୁଇଁ ଦେବି ଅଫର। ତୁଇ? ହେ, ହେ, ଗାଲୁ। ଏଠି ପଟେ। ଯା। ହଁ? ଯା। 800-900 ଗ୍ରାମ ହେଇଛି। ହବା ଭଲ। ନାଇଁ, ଭଲ ହେବ ଭାଇ। ଜୋର ଜୋର ଲାଗିବ। ଏନ୍ତି କି ଦେବ ଆମ ସେ ହତା। ଫାଟି ଯାଇଛି ହେଟା। ଫାଟୁ କି କାଁ? କେନ୍ତି ଆଇଲା ସେ? ଫାଟି ଯାଇଛି ତ? ଧର। ହେତ୍କି ରହ, ହେତ୍କି ଦେ, ରହ। ଫାଟି ନାଇଁ, ଫାଟି ହବ। ଏନ୍ତି କଥା। ତ ନାଇଁ, ଏନ୍ତି। ଲାଇଟ୍ ମାରବ ପ୍ରଭାତ। ନିଆଁଟା ଦୁଆରେ ଜଲୁଛି ଆସିବୁ। ନା, ଠିକ୍ ଜଲୁଛି। କମ୍ ଜଲୁ ଏତେ ତ। କମ୍ ଜଲୁ ବୋଲଛେ ସେ ହାତରେ କଷି ହେବା। ଜଲୁ ଜଲବା ସଇଲାନ କଷା। ଖାଲି ଗ୍ରେଭି ହେବା ଆର୍। ପ୍ରଭାତ, ସବୁ ଯାକ ଦେଇଦେଲୁ? ପ୍ରଭାତ, ସବୁ ଯାକ ଦେଇଦେଲୁ ତ ମସଲା? ଖୁଲଲୁ ଯେନ୍? ହଁ, ସବୁ ଦେଇଦେଲୁ। ଗୁଟେ ଥର ସବୁ ଦେଲୁ ତ? ହଁ, ଗୁଟେ ସବୁ ଦେଇଦେଲୁ। ପ୍ରଭାତ ଆଇଛେ ବୋଇଲେ ଆଜି ହେତ୍କି ଦିନ ଭେଟ ପଡ଼ିଛେ। ଦେବା। ଆଜି ଦେବା ଆଜି। କାଣା ହେ? ମାଂସ ଛାଡ଼ବୁ ରେଡି ହେଇଥା ବୋଇଲେ। ହଳଦୀ ଟିକେ କମି ଯାଉଛି ପ୍ରଭାତ। ହଳଦୀ ଟିକେ ପକା। ହଉ, ଦେ। ହଳଦୀ ଆଉ ଟିକେ ଝାଲ ଲାଲ ଟିକେ, ଜୟଲାଲ ଟିକେ ପକା। ଜୟଲାଲ ଟିକେ ବି ଦମା। ଜୟଲାଲ, ଜୟଲାଲ। ବେଶୀ ନାଇଁ ଦେ, ଜୟଲାଲ ନାଇଁ ଦିଅ ୟାର, ବେଶୀ ନାଇଁ ଦାଗ। ଦେ, ଲଙ୍କା ଗୁଣ୍ଡ ଟିକେ ଦେଇଥା। କଷଳ। ଦେଇଥା ବଲ। ହେ, ଜୟଲାଲ ଟିକେ ଦେଇଥା ବୋ। ଜୟଲାଲ ଟିକେ ଦେ। ଜୟଲାଲ ଟିକେ ଦେ। ପକା ନା, ଟେଷ୍ଟ ନାଇଁ ଆସେ। ପତ୍ରରେ କେଞ୍ଚି ହେଲା ବେଲେ, ଆରେ ଘରେ ହୁଦୁବେ ଧରି। ନୂଆ ମୋବାଇଲ ଆନଛେ? ନୂଆଟା ଆନଛେ? ହଁ। ହବ? କେତେ ହଜାର? କେତେ ବର୍ଷ ଯିବା ଯେ ମୋବାଇଲ ଆର କିଏ ଜାନବ? କେତେ ହଜାର? 29,000 ଟଙ୍କା। ତୋତେ ଦେବାନି ଗଲାନି। ତୋତେ ଏ, ପାନି ଖାଲି ଦେଲେ ଭଲ ନାଇଁ। ସବୁ ପୁଡ଼ି ଯାଉଛି, ଲେହା ଟିକେ। ତୁ ବେଶୀ ପାନି ଘାଣ୍ଟି, ଚିକେନ ପକାବ। ହଁ, ହଁ, ହଁ। ତୁ ବି ବେଶୀ ସଲା ଜାଣିଛୁ। ଚଲା ଦେଖି। ଦଉଥିବୁ କା? ତୋତେ ସଲା ରାଜୀବ କୁକୁର ଚାବି ଯିବୁ। ଚାବୁ। ରାଜୀବ କୁକୁର ଚାବି ଦେଇଛି। ଗୋଟେ ହାତୀ ବଡ଼ ବଡ଼ କଥା ଫେର କହେବା। ସେମାନେ ଜାନିଛନ୍ ପପୁ ଘର। କିଏ କରସି ଆର୍ କିଏ ନାଇଁ ଜାନି, ଏତ୍କି ଜନ୍, ଏତ୍କି ଦିନୁ ଆମେ ନାଇଁ ଜାନି ପାରୁ। କରାଟ ଦେଇଛି କି ନାଇଁ? ଜବର ବଡ଼ ବଡ଼ ପିସ୍ କୁଟି। ଗୁଟେ ପିସ୍। ଏ ତ ସେ କରାଟ ଧରି କଲଜା ଧରିକି ଭାଇ ଯାଇଛି। କେଡ଼େ କେଡ଼େ ମାଂସ ଆଣିକି ଦେଖୁ। କାଇଁ କେଡ଼େ? କାଟି। ହଁ, କାଟି ଆଣ। ମୁଁ ତ ଗୁଟେ ଲେଗ ଧରି ଆଣି। ଲେଗ ବୋଇଲେ ସେ ନବ ଲେଗ ବୋଇଲେ ଆର୍ ଲେଗ ନାଇଁ ନା। ହଁ, ଚଲବା କାଁ? ସେ ଲେଗ ଆଣିବୁ ବୋଲଛେ, ଲେଗ ନାଇଁ। କରିବେ। ଆଣି। ଲେଗ ଟେ ଦେଇ ଗୁଟେ କଣ ହଉଛି? ସେ ଲେଗ ବୋଇଲେ ଲେଗ ଟେ ଆଣିବୁ ବୋଇଲେ। ହଁ, ନାଇଁ, ଠିକ୍ ଅଛି। କରାଟ ନାଇଁ। କରାଟ ଗୁଟେ ରହନା। ପଟେ ପୁରା କାଟିଲି, ଗୁଟେ କରାଟ ବାହାର। ହଁ ପରେ। କାଣା ବଢ଼େ ବଢ଼େ ହେଲା। ମାଂସ ଠିକ୍ ପିସ୍ କରିଛେ, ଖାଲି ଲେଗ ଦେଇଛେ, ସେ କାଇଁ କହୁଛେ? ନିଆଁ ଅଡ଼ା ବୋଧେ ତୁ। ନିଆଁ ନାଇଁ ଅଡ଼ା, ଆମ ଲେଗ ନିଆଁ ନାଇଁ ଅଡ଼ା। ଲେଗ ଯୁଡ଼େ ଦଉଥିଲା ଫେନ୍, ଯୁଡ଼େ କାଟୁଥିଲେ ଲେ, ଜାନଲୁ କି ନି? ସୁରେ ସୁରେ ଗୁଟେ କାଟିଦେଲି ଲେ। ଇଟା ଗୁଟେ ଲେଗ ଫେନ୍ ଇ ଭାଷା କହିଥିଲା ଫେନ୍ ବୋଇଲେ ଗୁଟେ ଲେଗ ଛାଡ଼ିଦେଲି। ଦେଖାବ ଫେର୍, ମୁହଁଟା ନାଇଁ କାଣା ଲାଭ? ରେଡ଼ି। ଖତରା ଦିଶୁଛେ। ଦିଶବାଟା ଏକ ନମ୍ବର ଖତରା ଦିଶୁଛେ। ରହିଥା, ରହିଥା, ରହିଥା। ଫଟୋ ଉଠା। ଆସୁ ବେ। ଦେଖାବ। ଆସୁ। ଖାଇବାଟା ଲେଟ୍ କରବା। ନୁହେଁ ବାଢ଼ିତେ କିଛି। ଲେଗ୍ ପିସ୍ ଦେଖା। ଲେଗ୍ ପିସ୍ ନାଇଁ ଦିସେନ। ଏଇଟା ଧରି ନିଅ। ବ୍ୟାଟ୍ ଧରିଯିବା ଏଇଟାକୁ। ବନ୍ଦ କର, ବନ୍ଦ କର, ବନ୍ଦ କର।